ହ୍ୟାଲୋ ଫ୍ରେଣ୍ଡସ୍, ନମସ୍କାର ସମସ୍ତଙ୍କୁ। ଆଉ ଆମର ପପଙ୍ଗା ଯାତ୍ରା ଷ୍ଟାର୍ଟ ହେଇଗଲାନ। ହେଲାରୁ ଲଗଭଗ ଆମେ 10 କିଲୋମିଟର ଆଗକେ ଗଲୁନ। ଆଉ ଇ ଜାଗାରେ ଗୁଟେ ବ୍ୟୁଟିଫୁଲ ସିନ୍ ଦେଖିକରି ଆମେ ରହିଗଲୁ ଇ ଜାଗାରେ। ଆପଣଙ୍କୁ ମୁଇଁ ଟିକେ ଦେଖେଇ ଦଉଛେ କେନ୍ତା ଦିଶୁଛେ, ସକାଳ ସକାଳର ନଜାରା କେନ୍ତା ଅଛି। ସକାଲର 4 ବଜୁ ଯେ ଆମକୁ ଉଠେଇଛନ୍, ଆଉ ସେ ହଉଛନ୍ ଆମର ଦେବାନନ୍ଦା, କିନ୍ତୁ ସେ ନିଜେ ଡେରି ହେଇଗଲେ ଆମକୁ ଉଠେଇ କରି। ଏ ଦେବାନନ୍ଦା, କେନ୍ତା ଲାଗୁଛି? ଆଜି ଗୋଟେ ପପଙ୍ଗା ଯାତ୍ରା କରୁଛୁଁ, ଯେନ୍ଟା କି ଆମେ ତିନି ସାଙ୍ଗ, ଆଉ ବି ବହୁତ ଆମର ସାଙ୍ଗ ଥିଲେ, କିନ୍ତୁ କିଛି କାରଣବଶତଃ ସେମାନେ ଆସି କିଛି କାରଣବଶତଃ ନୁହେଁ, ସେ ଥଣ୍ଡା ଲାଗି ସବୁ ହଦରି ଦେଲେ। ଆଉ ବାବଲୁ ଦା ବି ଅଛନ୍ ଇନୁ। ଆମର ଯାତ୍ରା ଆମେ ଆରମ୍ଭ କରସୁଁ, ଆଗକେ ଅପଡେଟ କରିଦେଲି। ସକାଲୁ ତ ପୁରା ବହୁତ ଥଣ୍ଡା ଲାଗୁଛେ, ସେଥିର୍ଲାଗି ସମସ୍ତେ ହଦରିଛନ୍ ଆଉ ପୁରା କାନ୍ଦି ପକାବାର ବାଗି ଲାଗୁଛେ ଥଣ୍ଡା। ବୁଝିଲେ, ହେଟା ହଦରିଛନ୍ ତା ମାନେ। ଆଉ ବାଇକ୍ ରେ ହେଲା ବୋଲେ ହାତ ତ ଏତ୍କି ମୁଇଁ ଭୁଲି ଯାଇଥିଲି, ହାତ ଯାଉଛେ ପୁରା। ଆମର ବରଫ ହେଇଗଲା। କେତେ କିଲୋମିଟର? ଆଉ 7 କିଲୋମିଟର। ଏବେ ଭେଡ଼େନରେ ଆମେ ବ୍ରେକଫାଷ୍ଟ କରୁଛୁଁ, ଆଉ ଇନୁ ଆଉ 7 କିଲୋମିଟର ରହେଲା। ତ ଚାଲୁନ୍, ବ୍ରେକଫାଷ୍ଟ କରି ସାରିଲା ପରେ ଆମେ ଆଗକେ ଯିମୁ। ଆପଣ ଯେନ୍ ସାମନେ ଦେଖୁଛନ୍ ଯେନ୍ ପାହାଡ଼ଟା, ସେଟା ହଉଛେ ପପଙ୍ଗା ପର୍ବତ ଏ। ବରଗଡ଼ ଜିଲ୍ଲା ଅନ୍ତର୍ଗତ ଭେଡ଼େନ ବ୍ଲକରେ ପପଙ୍ଗା ଗାଁରେ ଅଛି ପପଙ୍ଗା ପାହାଡ଼ଟା। ଆଉ ଆମେ ଏବେ ପହଞ୍ଚି ଯାଇଛୁଁ ପିପଲିପାଲି ଗାଁରେ। ଇତାନୁ 2 କିଲୋମିଟର ଦୂରରେ ଅଛି ସେ ପାହାଡ଼ଟା। ଆପଣ ଦେଖୁଛନ୍ କେତେ ସୁନ୍ଦର ଗୁଟେ ଭଗବାନଙ୍କର ପ୍ରତିମୂର୍ତ୍ତି ଅଛେ। ହନୁମାନ ବୀରର ଗଧା ବହୁତ ଓଜନ ଅଛେ ବାଗିର ଲାଗୁଛେ। ହଁ। ଆରୁ ପର୍ବତ ଉପରୁ ଗଧେଇ ଦେଲେ ତ ଆମେ କେତେ ଦୂର ପଡ଼ମୁ ଯେ କିଛି ଠିକ୍ ନା। ଠିକ୍ କଥା। ତାପରେ ଆମର ପିପଲିପାଲି ଇନୁ ଗୁଟେ ଅଛେ, ବଡ଼ ପିପଲିପାଲି ବୋଲିକରି। ହଁ। ଭେଡ଼େନରୁ ଆସଲା ବେଲେ ବାଟେ ପଡ଼ସି ବଡ଼ ପିପଲିପାଲି। ତାର ପାଖେ ଅଛେ ଆମର ପପଙ୍ଗା ପର୍ବତ, ଯେନ୍ଟା ଦେଖଉଥିଲେ ଆମର ଭାଇ। ଆଉ ଲାଷ୍ଟଲି ଆମେ ପହଞ୍ଚି ଗଲୁନ ପପଙ୍ଗା ପାହାଡ଼କେ। ଦେଖୁଥିବେ ପଛାଡ଼େ ଇନୁ ବି ଲେଖା ହେଇଛେ ପପଙ୍ଗା ପର୍ବତ ବୋଲିକରି। ତ ଚାଲୁନ୍ ଫେର୍ ଦେଖମା। ଆଉ ବହୁତ କିଛି ଏକ୍ସାଇଟମେଣ୍ଟ ଅଛେ। ଶିବ ମନ୍ଦିରରୁ ଇଟା ଷ୍ଟାର୍ଟ ହେ, ଇଟା ଶିବ ମନ୍ଦିର ଅଛେ। ମେନ୍ ଜିନିଷଟା କଂକ୍ରିଟ ରାସ୍ତା ପୁରା। କଂକ୍ରିଟ ରାସ୍ତା ଟିକେ ଇଟା। କଥା ଲାଗିଲେ ଆମେ ପହଞ୍ଚି ଗଲୁନ ପାହାଡ଼ର ତଲକେ। ପରିବେଶ। ପରିବେଶଟା ଦେଖ। ପରିବେଶ। ଆଉ ପିକନିକ ଚାଲିଛେ ସବୁବେଲେ। ଆଜି ବି ପିକନିକ ଚାଲିଛନ୍, ସେଲଫି ଉଠଉଛନ୍ ସବେ। ସେଲଫି ଟାଇମ୍ ଜମାନା ହେଇଗଲାନ ଏବେ। ଗୋଟେ ଫର୍ଦର ଚାଲିଛେ ପିକନିକ ଏଇ ଜାଗାରେ। ତ ପିକନିକ ଆପଣ ଯେତେବେଳେ ଯିବେ କି ନିଛାଟିଆ ନାଇଁ ଲାଗେ ଜାଗାଟା, ନାଇଁ? ଓହୋ ହୋ। ନିଛାଟିଆ ନାଇଁ ଲାଗେ ଜାଗାଟା, ସବୁବେଲେ ଭରପୁର ରହେବା। ଏଟା ବୀର ସୁରେନ୍ଦ୍ର ସାହେବର ଟିକେ ଟିକେ। ମୂର୍ତ୍ତିଟେ ଅଛି ଏଟା। ସେଟା ସାମ୍ନାରେ ଅଛି ବୀର ସୁରେନ୍ଦ୍ର ସାଏଙ୍କର ପ୍ରତିମୂର୍ତ୍ତି। କଥାରେ ଅଛେ ବା ଇତିହାସରେ ବର୍ଣ୍ଣିତ ଅଛି ଯେ ବୀର ସୁରେନ୍ଦ୍ର ସାଏ ଇଂରେଜମାନଙ୍କ ବିପକ୍ଷରେ 1700 ଖ୍ରୀଷ୍ଟାବ୍ଦରେ ଇ ପପଙ୍ଗା ପାହାଡ଼ର ଯେନ୍ ଗୁମ୍ଫାମାନଙ୍କ ଭିତରେ ରହିକରି ସଂଗ୍ରାମ ଆରମ୍ଭ କରିଥିଲେ। ଇହାଦେ ପପଙ୍ଗା ପର୍ବତ ଚଢ଼ବାରଟା ଆମେ ଆରମ୍ଭ କରମୁ। ଆମର ସାଙ୍ଗେ ଅଛନ୍ ଆମର ସିନୁ ଭାଇ, ଆଉ ଆମର ସାଙ୍ଗଟେ ବାବଲୁ ଭାଇ, ଆଉ ମାମୁ ରାଜୁ ମାମୁ। ଆଉ ସେ ଆଇଛନ୍ ଆମର୍ ସାଙ୍ଗେ, ସେ ତାଙ୍କର ପିପଲିପାଲି ଇନୁ ପାଖେ 2 କିଲୋମିଟର ଦୂରେ। ଆମେ ଆଉଛୁ ଜାନବାର୍ ଲାଗି, ଯେତେବେଳେ ପାଇଲେ ସେ ଆମ ସାଙ୍ଗେ ଆଇଲେ, ହେତେବେଳେ ଆମେ ହାର୍ଟଲି ବହୁତ ବହୁତ ଧନ୍ୟବାଦ। ଧନ୍ୟବାଦ ତାଙ୍କୁ। ଆମେ କେତେଟା ପାଉଚ୍ ଚଢ଼ମା, ଲେଖା ହେଇଛେ ସବୁ ପାଉଚ୍। ଲେଖା ହେଇଛେ କି? 200ଟା ପାଉଚ୍ ମତେ ଲାଗୁଛେ କି? ହଁ। ଯାହାକେ ଚଢ଼ଲେ ଅଚ୍ଛା ଲାଗବା। ଏଟା ବନା ହେଇଛେ ସରକାର ତରଫରୁ ଗୋଟେ ବିଶ୍ରାମ ସ୍ଥଳୀ। ସ୍ଥଳୀ। ଠିକ୍ ଅଛି। ମୋଟା ମୋଟା ଲୋକମାନେ ଯେନ୍ତା କି ଟିକେ ନାଇଁ ଚଢ଼ି ପାରନ୍ ମୋର୍ ବାଗି। ସେନ୍ତା ଲୋକର୍ ଲାଗି ବନା ହେଇଛେ। ସେଟା କମେଣ୍ଟ ମାରୁଛେ ମୋର୍ ସାଙ୍ଗ, ଆନ୍ ତ ନାଇଁ ମାରବେ କି? ହଁ, ହଁ। ତ ଗୋଟେ ଗଛ ଆମ ପରିବେଶ କରିବା ସ୍ୱଚ୍ଛ। କିଛି କିଛି କହିବାକୁ ଚାହୁଁଛନ୍? ନୋ। ଗୋଟେ ଗଛ ଜଗାବାର କଥା ଜୀବନ। ଜଗାବାର କଥା। ନହେଲେ ଅମ୍ଳଜାନ ପାଖାପାଖି ଆମେ ପହଞ୍ଚି ଗଲୁନ ସେ ମନ୍ଦିର ଗେଟ୍ କେ। ସେଠି ଗୋଟେ ଦାଦା ଗୋଟେ କାଣା ଫୁକି ଫୁକା କରି ଦେଖଉଛନ୍, କାଣା ଗୋଟେ ଦେଖାବାର ଲାଗି ଚେଷ୍ଟା କରୁଛନ୍। ଜଙ୍ଗଲ ସୃଷ୍ଟି କରିବାର ଅଧିକାର ଯଦି ମଣିଷ ପାଖରେ ନାହିଁ, ତେଣୁ ଧ୍ୱଂସ କରିବାର ଅଧିକାର ମଧ୍ୟ ତାର ନାହିଁ। ଭଲ ଭଲ ଜିନିଷ ଦେଖାଲା। ବହୁତ ବଢିଆ ଜିନିଷ ମାନେ ଲେଖା ହେଇଛେ। ଆମେ ତ ଆକ୍ଚୁଆଲ ନା କରି ପାରବା ଜଙ୍ଗଲ ସୃଷ୍ଟି, ଧ୍ୱଂସ ହେଲା କାଁ କର୍ମା ବୋଲିକରି। ଗୁଟେ ଜିନିଷ୍ ମୁଇଁ ଦେଖଲି, ଇନୁ ଚଢ଼ବାର୍ ସାଙ୍ଗେ ସାଙ୍ଗେ ଏନ୍ତା ତାର୍ ଉପଦେଶ ମାନେ ବି ଅଛେ, ଯେନ୍ତା କି ପଢ଼ିକରି କେତେ ଜଣ ସଚେତନ ହେଇପାରିବେ। ବହୁତ ବହୁତ ବଢ଼ିଆ ଜିନିଷ ମାନେ ଲେଖା ଅଛି। ତାମାନେ ଗୁଟେ ଆପଣ ଏନ୍ଜୟ ବି କରିପାରିବେ, ଆଉ ତା ସହିତ ପଢ଼ି ପଢ଼ି ସଚେତନ ବି ହେଇପାରିବେ। ଆଇଛନ୍ ଆମର ଦେବାନନ୍ଦ। 87 ବର୍ଷ ବୟସ୍କ ଦୀର୍ଘ ଦେବାନନ୍ଦ। 87 ବର୍ଷ ବୟସ୍କ ଦେବାନନ୍ଦ। 87 ବର୍ଷରେ ଏଇ 37 ବର୍ଷ ଭଳିଆ ଦିଶୁଛନ୍ତି। ଇଟା ଆପଣଙ୍କ ଭ୍ରମ ହେ, ମନର ଭ୍ରମ ହେ। ଫୁଟବଲଟେ ଇହାଦେ ଆସବା। ଓହୋ। ବଡ଼ ଫୁଟବଲଟେ। ହଁ, ହଁ। ଯେନ୍ଟା କି ପଥର ଫୁଟବଲ। ଓ, ପଥର ଫୁଟବଲ। ଆଟା କି ସୁଚ ମାରବାର ଅଛି ମଜା। ଠିକ୍। ଯେନ୍ ଗୁଟେ ଜଙ୍ଗଲ ସଫାରି ବୋଲସନ୍, ଯଦି ଆପଣଙ୍କର ଯଦି ମନ ଲାଗୁଛେ କେବେ ଜଙ୍ଗଲ ସଫାରି କରବାରେ, ଦେଖିବେ ଇଏ କେନ୍ତା କଞ୍ଚା ରାସ୍ତା ଅଛେ। ଦେଖୁନ୍। ଆଗର ଅନୁସାର ରାସ୍ତା। ଆଗର ଅନୁସାରେ ରାସ୍ତା। ଏନ୍ତା ଭିଡ଼ ଭାଡ଼ ଭିତରେ ଯେନ୍ ଆପଣ ରହିକରି ଦେଖୁନ୍ ଦିମାଗ ଜାମ୍ ହଉଛେ କେବେ ଏନ୍ତା ଜାଗା ବର୍ଷକେ ମିନିମମ୍ ଯଦି ଥରେ ବି ଆଉଛନ୍, ତ ଦେଖିବେ ଆପଣ ଗୋଟେ ବର୍ଷର ତାର ମାନେ ଇଟା ୱାଶ ହେଇଯିବା ମାଇଣ୍ଡ। ହଁ। ଆଉ ଆମର ବହୁତ ପ୍ରତୀକ୍ଷିତ ଯେନ୍ ଫୁଟବଲ ଆସିଗଲା, ଫୁଟବଲ। ଫୁଟବଲ ଯେନ୍ଟା କି ଆମେ ସହଜେ ମାରି ନାଇଁ ପାରନ୍। ସହଜେ ମାରି ନାଇଁ ପାରନ୍। ମଝି ମଝିରେ ଆର୍ଟିଫିସିଆଲି ସବୁ ବନା ହେଇଛେ, ଦେଖୁନ୍, ଆର୍ଟିଫିସିଆଲି ପାଏନ୍ ବି ହେସି, ବର୍ଷା ମାସେ ଟିକେ ଟିକେ ପାଏନ୍ ବି ଆଉଥିବା ଏଇ ଜାଗାରେ, ଭଲ ଲାଗୁଥିବା ବି। ଗୋଟେ ଫୁଟବଲର ଗୋଟେ ଷ୍ଟାଚ୍ୟୁ ଅଛି, ଯେନ୍ଟା କି ଆମର ନେଟ୍ରେ, ୟୁଟ୍ୟୁବରେ ବି ଦେଖାସି। 8 ବର୍ଷର ଆଗରୁ। ଫୁଟବଲଟା ହଉଛି, ଏଟା ଦାନବ ମାନଙ୍କର ଖେଲବାର ଗୋଟେ ଫୁଟବଲ, ଯେନ୍ଟା କି ଶୋଇ ଲୋକ ଲାତ ନାଇଁ ମାରି ପାରନ୍। ଲେଖି ଦେଇଛନ୍, "ଦୟା କରି ବଲ୍ ଉପରକୁ ଚଢ଼ନ୍ତୁ ନାହିଁ।" ସାଇଡରେ ବଲକୁ ଲାତ ମାରନ୍ତୁ ନାହିଁ। ଫଟୋ ଫୁଟା ଉଠି ପାରବେ। ହେଲେ ଦେଖୁନ୍, ଏବେ ଆସିଛେ ଶ୍ରୀରାମଚନ୍ଦ୍ର ଯୋଗାଶ୍ରମ। ଗୋଟେ ଯୋଗାଶ୍ରମ ଅଛେ, ଆପଣ ଏ ଭିତରେ ଆସିକରି ଏନ୍ତା ଶାନ୍ତ ଜାଗାରେ ଯୋଗ କରିପାରବେ ବି। ବର୍ତ୍ତମାନ ଯେ ଆମେ ପାହାଡ଼ ଚଢ଼ମା, ଏଟା ହଉଛି ଗୋଟେ ସାଧାରଣ ରାସ୍ତା, ଯେନ୍ଟା କି ଛୋଟ ଛୋଟ ଛୁଆମାନେ ବି ଯାଇପାରିବେ। ଆଉ ଇ ବାଟୁ ଯଦି ଆମେ ଯିମା ବୋଲେ, ଏଟା ହଉଛି ବହୁତ ଡେଞ୍ଜରସ୍ ଆଉ ଆଡଭେଞ୍ଚରସ୍ ରାସ୍ତା ହେ, ଯେନ୍ଟା କି ଆମେ ଇହାଦେ ଯିବାର୍ କେ ଆରମ୍ଭ କରୁ। ଆଶ୍ରମ ଭିତରେ ଅଛୁ। ଆଶ୍ରମ ଭିତରୁ, ଆଶ୍ରମ ମନ୍ଦିର। ଟିକେ ଆଶ୍ରମ କେ ଯିମା କେଁ ଟିକେ? ଦେଖମା। ଠିକ୍ ଅଛି। ମନ୍ଦିରଟେ ଅଛି, ଏନ୍ତା ଲାଗୁଛେ ଏଇଟା। ଆଉ ଦେଖୁନ୍, ଇ ଗଛ ମାକୁ କେତେ ସୁନ୍ଦର ତାମାନେ ଏଇଟା ବନା ହେଇଛେ। ବସବାର୍ ଲାଗି କେତେ ସୁବିଧା କରାହେଇଛେ ଏ ଜାଗାରେ ବି। ପରିବେଶ ନୋ ଡାଉଟ, ଦେଖୁନ୍, ଆପଣ ହରିଶଙ୍କର, ନରସିଂହନାଥ ଯିବେ ଗୋଟେ ଅଲଗା ବାତାବରଣ ହେ, ଆଉ ଇତାର ବାତାବରଣ ଇଟା ଗୋଟେ ଅଲଗା ହେ। ଇ ଜାଗାରେ ଗୋଟେ ଏଇଟା ହଉଛି ଅଖ୍ୟାତ ହେଇଯାଉଛି ଏଇଟା। ହଁ। ବିଖ୍ୟାତ ଜାଗା ହେ, କିନ୍ତୁ ଅଖ୍ୟାତ ହେଇଯାଉଛି। ଲୋକମାନେ ସୋର ନାଇଁ ପାଇବା। ଗୋଟେ ଦେଖୁନ୍, ଯୋଗାଶ୍ରମ କରାହେଇଛେ। ହେଲେ ଆମେ ବସମା ଏଇ ଜାଗା। ଜିନିଷ ଯେନ୍ ଲେଖା ହେଇଛେ ଆଜ୍ଞା, ମୁଇଁ କେନ୍ସି ଏତ୍କି ଜଙ୍ଗଲ ଯାଇଛେଁ, କିନ୍ତୁ ଇ ଯେନ୍ ଜିନିଷ ମାନେ ଯେ ଲେଖା ହେଇଛେ, "Go green, get India clean", ଇଟା ଗୋଟେ ତାମାନେ କାଣା ଆପଣଙ୍କ ବୁଲବା ସହିତ, ଆଡଭେଞ୍ଚର ସହିତ, ଲିଜର ସହିତ ଗୋଟେ ତାମାନେ ଯେନ୍ ଶିକ୍ଷଣୀୟ ଯେନ୍ ଆଡଭାଇସ୍, ଗୋଟେ ଏଜୁକେସନ ମିଲୁଛେ, ଗୋଟେ ଅଲଗା ସେଟା। ତ ଆମେ ସେ ଯୋଗାଶ୍ରମରୁ ବାହାରକେ ଯାଉଛୁଁ ଇହାଦେ। ଯୋଗାଶ୍ରମ ବାହାରକେ ଅଗ୍ରସର କରୁଛୁଁ। ହଁ। ପାହାଡ଼ ଭିତରେ ଇ ଯେନ୍ ବନଟା ଗୋଟେ ମସ୍ତ ବାଟେ, ଦେଖୁନ୍ କେତେ ଏখানে ଗୋଟେ ଏଇଟା ପହଞ୍ଚ ଘାଟଟେ ବି ଅଛି। ଭିଉ କେ ଦେଖୁନ୍, ପାହାଡ଼ ଭିତରେ, ଜଙ୍ଗଲ ଭିତରେ ଗୁଟେ ବନ୍ଧ ହେ, ଆଉ ଯେନ୍ଟା କି 365 ଦିନ ଖରା, ବର୍ଷା, ଶୀତ, ଆପଣ ଯେବେ ବି ଆଇବେ, ଇ ବନ୍ଧ କେ ଦେଖବେ। ଏଙ୍ଗଲ କରି ଦେମା। ପୁରା ଧୀରେ ଧୀରେ, ଧୀରେ ଧୀରେ, ଧୀରେ ଧୀରେ କରୁଛେ ଉପରକେ ଦେଖୁନ୍। ଏଇ ପାଏନ୍ ଏତ୍କି ଥଣ୍ଡା ହେ ଯେ ସିନୁ ଭାଇ ଦେଖିଦେଲେ କି ସେ ସହି ନାଇଁ ପାରଲେ, ଆଉ ଇନୁ ଫ୍ରେଶ ହେବାର୍ କେ ସେ ଯାଉଛନ୍। ଏବେ ଗାମଛା ଗୁଟେ ଧରି କରି ଯାଇଥିବି। ତାହେଲେ ବହୁତ ଅସୁବିଧାରେ ପଡ଼ବେ। ତ ଅସୁବିଧାରେ ପଡ଼ବେ। କାରଣ ଇ ଜିନିଷଟା ଦେଖୁନ୍, ବନ୍ଧ କେ ଆସବାର ଯେତେବେଲେ ଆପଣ ଜଙ୍ଗଲ କେ ଆଉଛନ୍, ଜଙ୍ଗଲର ପାଏନ୍ ସାଙ୍ଗେ ଟିକେ ଏନ୍ଜୟମେଣ୍ଟ କରବାର ଦରକାର। ଯେତେବେଲେ ଆପଣଙ୍କ ଯେତେ ବି ଦେଖୁନ୍ ଡିପ୍ରେସନ ଅଛେ, ଫ୍ରଷ୍ଟ୍ରେସନ ଅଛେ, ଦେଖିବେ କେନ୍ତା ରିଲିଫ ହେଇଯିବା। ଦେଖୁନ୍, କେହି ବି ନାଇନ, ନା ସୋର ଶବଦ ଅଛେ, ଆମେ ଖାଲି ତିନି ଜଣ ଚାରି ଜଣ ଅଛୁଁ। ଆଉ ଦେଖୁନ୍, ଚଢ଼େଇ ମାନଙ୍କର ଚିଁ ଚାବାର ଆୱାଜ ହେ। ଆଉ ଇ ଜାଗାରେ ଏବେ ତ ଷ୍ଟାର୍ଟିଂ ଏ, ଇତାର ପରେ ପାହାଡ଼ ଭିତରେ ଗୁମ୍ଫା ଅଛେ, ଯେନ୍ଟା କି 100 ମିଟରର ଗୁମ୍ଫା ଏ। ତାର ଉପରେ ଗୁଟେ ଏନ୍ତା ଗୁଟେ କୁଣ୍ଡ ଅଛେ, ଯେନୁ କି କେଭେ ପାଏନ୍ ନାଇଁ ସରେ। ଇ ସବୁ ଦେଖବାର୍ ଲାଗି ଆମର୍ ନେକ୍ସଟ ଏପିସୋଡ କେ ଆପଣ ଜରୁର ଦେଖୁନ୍, ଆଉ ଆମର୍ ଭିଡ଼ିଓ କେ ଲାଇକ୍ ଆଉ ସବସ୍କ୍ରାଇବ୍ ଜରୁର କରୁନ୍। ନମସ୍କାର।